အားလုံး သာလီစွပါ။ ရခိုင်ပြည်အတွင်းမှာ အာရက္ခတပ်တော်၏ ထိုးစစ်ဆင်မှုနှင့်တတူ တိုက်ပွဲတိ ပြင်းထန်နေစွာ တစ်နှစ်ကျော်ကြာလာယ ဖြစ်ပါရေ။ ရခိုင်အရေးနှင့်ပတ်သက်လို့ 2025 ခုနှစ် ဇွန်လ 23 ရက်ကနေ 29 ရက်နေ့အထိ တစ်ပတ်အတွင်း ထူးခြားချက်တိကို အကျွမ်းစောင့်စွာခင်နှင့်တတူ ကျွန်တော် အောင်မွန်းရောက ဖတ်ပြပီးလတ်ဖို့ ဖြစ်ပါရေ။ ချင်းတောင်အထက်ပိုင်းက ကျေးရွာတိမှာ အရှေ့အသီး မွေးဖွားနှုန်း မြင့်တက်နေပါရေ။ ရခိုင်ပြည် ဘူးသီးတောင်မြို့နယ် ချင်းတောင်အထက်ပိုင်းက ကျေးရွာတိမှာ အရှေ့အသီး မွေးဖွားနှုန်းတိ ယခုနှစ်အတွင်း သိသိသာသာ တိုးလာနေရေလို့ DMG က စုံစမ်းသိရှိရပါရေ။ ဝေးလံခေါင်ဖျားဒေသဖြစ်တဲ့ ချင်းတောင်အထက်ပိုင်း ကျေးရွာတိက ကိုယ်ဝန်ဆောင်မိခင်တိစွာ ကျန်းမာရေးစောင့်ရှောက်မှု လုံလုံလောက်လောက် မရဟိအတွက်ကြောင့် အရှေ့အသီး မွေးဖွားမှုတိ ဟိနေရေလို့ ကျန်းမာရေးအသိုင်းအဝိုင်းက ပြောခဲ့ပါရေ။ ကျေးရွာ 18 ရွာလောက် ဟိရေ ချင်းတောင်အထက်ပိုင်းက ကျေးရွာတိမှာ ယခု 2025 ခုနှစ်အတွင်း အရှေ့အသီး မွေးဖွားမှုဖြစ်စဉ် ငါးကြိမ်ထက်မနည်း ဟိရေလို့ DMG က စုံစမ်းသိရှိရပါရေ။ ချင်းတောင်အထက်ပိုင်းက ကျေးရွာတိမှာ မြိုနှင့် ခမီလူမျိုးတိ အများဆုံး နေထိုင်ခဲ့ပြီးကေ စိုက်ပျိုးရေးနှင့် တောတောင်ကို အမှီပြုပနာ စားဝတ်နေရေးကို ဖြေရှင်းနေကြရစွာပါ။ ချင်းတောင်အထက်ပိုင်း ကျေးရွာတိကနေ ဆေးရုံဆေးခန်း ဟိရေနေရာတိကို လောက်ဖို့ဆိုကေ ကုန်းလမ်းခရီး၊ ရေလမ်းခရီးနှင့် 5 နာရီလောက် အဆန်းဆန်း လားရစွာကြောင့် ကျန်းမာရေး လက်လှမ်းမီမှု မရှိလို့ သိရပါရေ။ ခရီးစရိတ်စွာလည်း ဖဲသာ 5 သိန်းထက်မနည်း ကုန်ကျစွာကြောင့် ဆေးဝါးကုသခံယူခဲ့ဖို့ အခက်အခဲ ဟိနေခဲ့ပါရေ။ ရခိုင်မှာ မြို့သိမ်းတိုက်ပွဲတိ စတင်ခဲ့ရေ 2023 နိုဝင်ဘာလကစလို့ စစ်ကောင်စီက ရခိုင်ပြည်ကို ကုန်းလမ်းရေလမ်းခရီး ကန့်သတ်ပိတ်ဆို့ထားစွာကြောင့် ဒေသတွင်း လူသုံးကုန် ရှားပါးစွာတိအပြင် ဆေးဝါးရှားပါးရေ ပြဿနာတိနှင့် ရင်ဆိုင်နေကြရပါရေ ။ ငှဖျားကြောင့် သေဆုံးမှု မြင့်တက်နေရေ အမ်းမှာ ကျန်းမာရေးစောင့်ရှောက်မှု အရေးတကြီး လိုအပ်နေပါရေ။ အမ်းမြို့နယ်အတွင်းက စစ်ဘေးရှောင်တိရေ ငှဖျားဖြစ်ပွားမှု မြင့်တက်နေပြီးကေ သေဆုံးရေလူတိလည်း ဟိလာစွာကြောင့် အရေးပေါ် ကျန်းမာရေးစောင့်ရှောက်မှု အကူအညီ လိုအပ်နေရေလို့ ဒေသခံတိက ပြောပါရေ။ စစ်ကောင်စီနှင့် အာရက္ခတပ်တော်တို့ တိုက်ပွဲတိကြောင့် အမ်းမြို့နယ်အတွင်းမှာ စစ်ဘေးရှောင်ဦးရေ 2000 လောက် ဟိမနာ ယခုနှစ် ဇွန်လအတွင်း ငှဖျားရောဂါကြောင့် အရှေ့အပါအဝင် သေဆုံးရေလူ စုစုပေါင်း 15 ယောက်ထက်မနည်း ဟိလာနေရေလို့ အမ်းဒေသခံ ယောက်ျားတစ်ယောက်က ပြောပါရေ။ ရခိုင်ရိုးမတောင်ခြေနှင့် အပေါက်ရှည်ဟိရေ အမ်းမြို့နယ်က စစ်ဘေးရှောင်တိရေ အမိုးအကာ မလုံခြုံစွာ၊ ခြင်ထောင် မရှိစွာ၊ မိုးဦးကာလမှာ ခြင်ပေါက်ဖွားနှုန်း မြင့်တက်စွာတိကြောင့် ငှဖျားဖြစ်ပွားမှုလည်း တောင် မြင့်တက်လာနေစွာပါ။ ယခုပိုင် ငှဖျားဖြစ်ပွားမှု မြင့်တက်နေကေလည်း တောင် အမ်းမြို့နယ်အတွင်းက စစ်ဘေးရှောင်တိမှာ ကျန်းမာရေး လက်လှမ်းမီဖို့ အခက်အခဲ ဟိနေရေလို့ သိရပါရေ ။ ရခိုင်မှာ မြေမြှုပ်မိုင်းပေါက်ကွဲလို့ ဒေသခံနှစ်ယောက် ပြင်းပြင်းထန်ထန် ဒဏ်ရာ ဟိခဲ့ပါရေ။ တောင်ကုတ်နှင့် ကျောက်ဖြူမြို့နယ်တို့မှာ မြေမြှုပ်မိုင်းပေါက်ကွဲတဲ့အတွက်ကြောင့် ဒေသခံနှစ်ယောက် ပြင်းပြင်းထန်ထန် ဒဏ်ရာ ဟိလခပါရေ။ ဇွန်လ 26 ရက်နေ့ နေ့ခင်းပိုင်းက တောင်ကုတ်ဒေသခံတစ်ယောက်စွာ ပန်းတောင်း တောင်ကုတ်လမ်းက စခ 5 အရင် စစ်ကောင်စီဌာနချုပ် တပ်မအနီးမှာ ကန့်သန့်စင်နေရာကနေ ပေါက်တူးနှင့် မိုင်းတစ်လုံးကို ပေါက်မိရာကနေ ပေါက်ကွဲမှုဖြစ်ပြီးကေ ပြင်းပြင်းထန်ထန် ဒဏ်ရာ ဟိလခစွာပါ။ ဇွန်လ 25 ရက်ကလည်း ကျောက်ဖြူမြို့နယ် ကုန်းရွှံကျေးရွာက ဒေါ်သိန်းမြကြယ် 61 နှစ်စွာ ကျောက်ဖြူအခြေစိုက် ခမရ 543 တပ်ရင်းအနီးမှာ မိုင်းနင်းမိလို့ ဘယ်ဖက်ခြေထောက် ပြတ်ထွက်လခပါရေ။ လက်ရှိ ရခိုင်ဒေသမှာ တိုက်ပွဲဖြစ်ပွားခဲ့ရေ နေရာတိ စစ်ကောင်စီတပ်ရင်းနှင့် စစ်ကောင်စီစခန်း ချခဲ့ရေ နေရာတိမှာ လာလာလှုပ်ရှားမိရာကနေ မိုင်းနင်းမိစွာကြောင့် ထိခိုက်သေဆုံးမှုတိ ဟိနေပါရေ ။ ကျောက်ဖြူမှာ ဆန်ဈေး ခေါက်ခဲအောင် မြင့်တက်နေပါရေ။ စစ်ကောင်စီ ထိန်းချုပ်ထားတုန်းဖြစ်တဲ့ ကျောက်ဖြူမြို့မှာ ဆန်ရိက္ခာ ပြတ်လပ်ပနာ ဈေးနှုန်း တရိပ်ရိပ် မြင့်တက်လာနေရေလို့ ဒေသခံတိက DMG ကို ပြောပါရေ။ ကျောက်ဖြူမြို့မှာ မေလကုန်ပိုင်းက စတင်ပြီးကေ ဆန်ပြတ်လပ်မှု ဖြစ်ပေါ်လာစွာပါ။ လက်ရှိမှာ နို့ဆီဘူး 30 နှစ်လုံးဝင် ဆန်ကြမ်း တစ်ထုပ်ကို ဖဲသာ 55,000 ကနေ 60000 ကျာ်နှင့် နို့ဆီဘူး 30 နှစ်လုံးဝင် ပေါ်ဆန်းမွှေးဆန် တစ်ထုပ်ကို ဖဲသာ 8000 အထိ ဈေးမြင့်နေစွာပါ။ ပြီးခဲ့ရေ ဇန်နဝါရီလက ဆန်ကြမ်းဆန် တစ်ထုပ်ကို ဖဲသာ 2000 လောက်သာ ဟိခစွာကနေ ယခုတခါ ဖဲသာ 6000 အထိ မြင့်တက်လာနေပါရေ။ အရင်က ကျောက်ဖြူမြို့နယ် ကျေးလက်ဒေသတိမှာ ဆန်သယ်ယူရောင်းချခွင့် ရဟိခကေလည်း တောင် ကျောက်ဖြူမြို့နယ်အတွင်း တိုက်ပွဲဖြစ်လာရေ အချိန်မှာ စစ်ကောင်စီက မြို့အတွင်းကို ဝင်ထွက်ခွင့်ကို ပိတ်ပင်လိုက်ပါရေ။ ကျောက်ဖြူမြို့ကို ဈေးရောင်းဈေးဝယ် လာရောင်းရေ လူတိကိုလည်း တောင် စစ်ကောင်စီက ဖမ်းဆီး တရားစွဲဆိုမှုတိ ဟိခပါရေ။ ယင်းအချိန်ကစလို့ ကျောက်ဖြူမြို့ခံတိမှာ ဆန်ရိက္ခာ ရဟိရေး ခက်ခဲလာပြီးကေ တဆက်ဆက်နှင့် ဆန်ရှားပါးလာပြီးကေ ဈေးနှုန်းမြင့်တက်မှုနှင့် ကြုံတွေ့နေကြရစွာ ဖြစ်တယ်လို့ ဒေသခံတိက ပြောပါရေ ။ ဘင်္ဂလားဒေ့ရှ် ဒုက္ခသည်စခန်းက မွတ်စလင်တချို့စွာ ရခိုင်ကို ဝင်ရောက်မှုတိ ဟိနေခဲ့ပါရေ။ ဘင်္ဂလားဒေ့ရှ်နိုင်ငံက ဒုက္ခသည်စခန်းတိမှာ စားဝတ်နေရေးအပြင် တခြားအကျပ်အတည်းတိကို ရင်ဆိုင်လာရစွာကြောင့် ဒုက္ခသည်စခန်းတွင်းက မွတ်စလင်တိစွာ မိသားစုလိုက် ရခိုင်ပြည်ဖက်ကို ပြန်ပြီးကေ ဝင်ရောက်မှုတိ ဟိနေရေလို့ DMG က စုံစမ်းသိရှိရပါရေ။ ကမ္ဘာ့စားနပ်ရိက္ခာအစီအစဉ် WFP က စားနပ်ရိက္ခာထောက်ပံ့မှုအဖြစ် ဒုက္ခသည်တစ်ယောက်ကို လစဉ် 12.5 ဒေါ်လာ ထောက်ပံ့ရာကနေ ဧပြီလကစပနာ တစ်ယောက်ကို 6 ဒေါ်လာ ထောက်ပံ့ပီးနေပါရေ။ ဒုက္ခသည်စခန်းတိမှာ စခန်းတွင်း စားနပ်ရိက္ခာ မလုံလောက်မှုနန့် ကြုံနေရစေကြောင်း ရခိုင်ဘက်ကို လာကစွာ ဖြစ်တယ်လို့ ကူတူပါလောင် ဒုက္ခသည်စခန်းက မွတ်စလင်အမျိုးသားတစ်ယောက်က ပြောပါရေ။ ဘင်္ဂလားဒေ့ရှ် ဒုက္ခသည်စခန်းကနေ ရခိုင်ကို ဝင်ရောက်လာခဲ့တဲ့ မွတ်စလင်တိစွာ မောင်တောမြို့နယ်မြောက်ပိုင်းက မင်္ဂလာကြီး၊ ဦးရှင်ကျ၊ သူဦးလာ၊ ကျောက်လှကား၊ လိပ်ရ စသည့် ကျေးရွာတိနန့် ဘူးသီးတောင်မြို့နယ်က ကျေးရွာတချို့မှာ ဝင်ရောက်နေထိုင်နေခဲ့တယ်လို့ TMG က စုံစမ်းသိရှိရပါရေ။ လက်ရှိ ဘင်္ဂလားဒေ့ရှ်ဘက်က ဝင်ရောက်လာတဲ့ မွတ်စလင်ဒုက္ခသည် အရေအတွက်ကိုတော့ အတိအကျ မသိရပါ။ လက်ရှိမှာ ဘင်္ဂလားဒေ့ရှ် ဒုက္ခသည်စခန်းတိကနေ ရခိုင်ကို ပြန်ပနာ ဝင်ရောက်လာခဲ့တဲ့ မွတ်စလင်ဒုက္ခသည်တိနန့် ပတ်သက်လို့ တချို့ကို စိစစ်လို့ရခဲ့လေ တချို့မှာတော့ စိစစ်ဖို့ ခက်ခဲနေတယ်လို့ AA နန့် နီးစပ်သူတိက ပြောခဲ့ပါရေ။ ဆေးဝါးတင်သွင်းခွင့် ကန့်သတ်ချက်တိကြောင့် စစ်တွေမှာ ဆေးဝါးပြတ်လပ်နေပါရေ။ စစ်ကောင်စီ ထိန်းချုပ်ထားတုန်းဖြစ်တဲ့ စစ်တွေမြို့မှာ အခြေခံဆေးဝါး ပြတ်လပ်မှု ဖြစ်ပေါ်လာစေကြောင်း ဒေသခံတိ ကျန်းမာရေးအတွက် အခက်အခဲ ရှိလာနေတယ်လို့ သတင်းရရှိပါရေ။ စစ်တွေမြို့အတွက် လိုအပ်တဲ့ ဆေးဝါးတိကို ရန်ကုန်က မှာယူသုံးစွဲနေရစေ ဖြစ်ပနာ အခုဇွန်လအတွင်း စစ်ကောင်စီက စစ်တွေမြို့ကို ဆေးဝါးတင်သွင်းခွင့် ကန့်သတ်ခဲ့စေအပြင် လေကြောင်းနန့် ဆေးဝါးသယ်ယူကလေတောင် ဆေးရုံအထောက်အထား ပြည့်စုံမှသာ အကန့်အသတ်နန့် သယ်ယူခွင့်ပြုထားတယ်လို့ သိရပါရေ။ လက်ရှိမှာ အခြေခံဆေးဝါးတိအပြင် နာတာရှည်ရောဂါသည်တိ ပုံမှန်မှီဝဲနေရတဲ့ ဆေးဝါးတိပါ ပြတ်လပ်နေလို့ သေဆုံးတဲ့လူတိလည်း ရှိလာနေတယ်လို့ သိရပါရေ။ ရခိုင်မှာ မြို့သိမ်းတိုက်ပွဲ မစတင်ခင်ကပင် ဆေးဝါးအပါအဝင် ကုန်စည်စီးဆင်းမှုကို စစ်ကောင်စီက ပိတ်ဆို့ဖြတ်တောက်ခဲ့စေ တနှစ်ကျော်ထိ ကြာမြင့်လာနေပနာ စစ်တွေဒေသခံတိမှာ စစ်ကောင်စီက အကန့်အသတ်နန့်သာ ခွင့်ပြုထားတဲ့ ရန်ကုန်က ကုန်သင်္ဘောတိကိုသာ မျှော်ကိုးနေကြရပါရေ။ ပြီးခဲ့တဲ့ တစ်ပတ်အတွင်း ရခိုင်ဒေသ ထူးခြားသတင်းတိကို ရွေးချယ်တင်ဆက်ပေးခဲ့စေ ဖြစ်ပါရေ။ ဒေအစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနေစေ ဖြစ်လို့ စောင့်ပနာ နားထောင်ပေးခဲ့ဖို့ကိုလည်း ဖိတ်ခေါ်လိုက်ရပါရေ။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။